Thank you. Watch out! တႆးၵေႃႉ တႆးပၼ်ဢဵၼ်း တႆးၵေႃႉ တႆးပၼ်ၺႃး တေဢွမ်ႇႁၢတ်ႇ။ Watch out! မႃးၶိုၼ်း မႃးၶိုၼ်း ၼႃႈႁၼ်ၼႆႉ ဢီႈ ယဝ်ႉ။ ဢၢႆႈသီႇ လႆႈလႅၼ်ႈၶဝ်ၶႃႈ ဢၢႆႈသီႇ ဢဝ်။ Watch out! Help! Хоть кому-нибудь на меня не пофиг! Watch out! မႂ်းထၢမ်ယိုဝ်း မႂ်းထၢမ်။ Help! Thank you. ဢူၺ်း ၼမ်ၼႃႇ ဢဝ်လႆႈတၢႆ ဢဝ်လႆႈတၢႆ ဢဝ်လႆႈတၢႆ။ မီးတီႈႁႃးယူႇၼၼ်ႉၼႃႇ ႁႃးယိုဝ်းတီႈတၢင်းမၼ်းၼႃႇ။ Watch out! Watch out!